ຈົບເກມແບບສຸດເດືອດ, ທັບນາຄາ WIG ນາຄາ ຈາກ ສປປ ລາວ ໂຊຟອມໂຫດ, ໄລ່ຖະຫຼົ່ມ GDS ຄາສໄຄ ຈາກໂປຣຕຸເກດ ຂາດລອຍ 12-0 ໃນສຶກໄອເບີຄັບ 2026 ນັດທີ 3 ເກັບໄຊຊະນະສາມນັດລວດແບບໄຮ້ພ່າຍ. ແມ້ລະຫວ່າງການຖ່າຍທອດສົດຈະຂຶ້ນສະກໍເພຍງ 11-0 ແຕ່ຫຼັງຈົບເກມ, ຝ່າຍຈັດການແຂ່ງຂັນໄດ້ຕລວດສອບຢ່າງເປັນທາງການ ແລະ ຢືນຢັນວ່າຜົນການແຂ່ງຂັນທີ່ຖືກຕ້ອງຄື 12-0 ໂດຍມີການບັນທຶກຄົບທັງ 12 ປະຕູໃນລະບົບຂອງລາຍການ. ພະເອກຂອງເກມຄື ເອກະລາດ ວິໄລກຸນ ໝາຍເລກ 7 ທີ່ກົດແຮັດທຣິກສຸດສວຍນາທີທີ 3, 8 ແລະ 44 ຂະນະທີ່ໂຊກນຳໄຊ ແສງອະລຸນ ໝາຍເລກ 15 ກໍໄມ່ນ້ອຍໜ້າ, ຊັດຄົນດຽວສອງປະຕູໃນນາທີ 38 ແລະ 39 ສ່ວນເພື່ອນຮ່ວມທີມອີກເຈັດຄົນ ຕ່າງພາກັນມີຊື່ບົນສະກໍບອດ, ຊ່ວຍກັນພາທີມຄວ້າໄຊແບບຖະຫຼົ່ມທະລາຍ. ສະກໍ 12-0 ຊະນະສາມນັດລວດ, ຍິງປະຕູເປັນກອບເປັນກຳ, ພ້ອມເດີນໜ້າປ້ອງກັນແຊັມໄອເບີຄັບ 2026 ຟອມແບບນີ້ບອກເລີຍວ່າທັບນາຄາກຳລັງຮ້ອນແຮງສຸດໆ ແລະ ກາຍເປັນໜຶ່ງໃນທີມທີ່ໜ້າຈັບຕາມອງທີ່ສຸດຂອງລາຍການ. ແຟນບອນລາວຄິດວ່າທັບນາຄາຈະປ້ອງກັນແຊັມໄດ້ສຳເລັດຫຼືໄມ່? ຄອມເມັນມາພູດຄຸຍກັນໄດ້ເລີຍ. ລູກນີ້ບໍ່ເປັນປະຕູ. ໂອ້ ທີ່ວາງມາຫຼິ້ນໃນລາຍການນີ້ ໄປທີ່ຄິວ 11 ຜ່ານເຂົ້າມາທີ່ໜ້າປະຕູ ຕອກຊົນເຂົ້າໄປ ໂອ້ ແຟງ ເປັນບານຜ່ານເຂົ້າໜ້າປະຕູຂອງຄິວເນາະ ຕອກຊົນເຂົ້າໄປຢ່າງງາມ 3 ປະຕູຕໍ່ 0 ເນາະ WIG ຂຶ້ນນຳ GDS ຄາສໄຄ ຈາກການຍິງຂອງໝາຍເລກ 8 ແຟງ ແສງສຸລິນທາ. ມາແຟງ ເປີດຍາວຂຶ້ນມາ. ກຳມະການຍັງບໍ່ວ່າຈັ່ງໃດ ໃຫ້ອອກມາທີ່ນິວ ນິວຍິງ ເປັນປະຕູ. ໂອ້ ຍິງ ນິວເບີກປະຕູໄດ້ແລ້ວເນາະ ສຳລັບລາຍການນີ້. ມາຈັ່ງໃດ ມາທີ່ເບວ ໂນ ໂນ ວ່າຈັ່ງໃດ ໂນ ໂນລາກຂຶ້ນມາລູກນີ້ ມາທີ່ຄິວ 11 ຄິວ 11 11 ວ່າຈັ່ງໃດ ຍິງລູກນີ້ ໂກ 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 ໂກ. ປ່ຽນຝາກອອກມາທາງຕິກໂນ ໝາຍເລກ 13 ເອົາຈາກຕົງນີ້ ຕິກໂນດີດ ເປັນປະຕູ. WIG ໄດ້ປະຕູທີ 6 ຈາກການຍິງຂອງໝາຍເລກ 13 ຕິກໂນ. ແຟງຜ່ານເຂົ້າມາທີ່ແຖວສອງ ຍິງ ໂອ້ ເປັນປະຕູ. ຫຼິ້ນບານຢ່າງສວຍງາມເນາະ ທຳປະຕູ ໄປແຣນດອມ ໃນແປດທີມນັ້ນ ຖ້າເຮົາຜ່ານຮອບແປດທີມກໍຈະເຂົ້າຮອບສີ່ທີມເນາະ. ເອົາ ໂອ້ ຄິວຕັດບານມາໄດ້ສວຍງາມ ຍິງລູກນີ້ ໂອ້ໂຫ ຕັດມາອີກຈັງຫວະໜຶ່ງແມ່ນເປັນປະຕູແລ້ວເນາະ. ໂອ້ໂຫ WIG ໄດ້ປະຕູທີ 8 ຈາກການຍິງຂອງໝາຍເລກ 15 ຄິວ 8 ປະຕູຕໍ່ 0 ເນາະ WIG ຂຶ້ນນຳ GDS ໄປ. ມາທາງດ້ານນອກ ຍັງບໍ່ຜ່ານ ໄອຄຳ ໄອຄຳໃຫ້ມາທີ່ຄິວ ຄິວແຕະເຂົ້າໃນ ຄິວ ເອົ້າ ຍິງ ເອກະລາດ ໂອ້ ເອກະລາດຊ້ຳເຂົ້າໄປເນາະລູກນີ້ ບານເລື່ອຍເຂົ້າໄປຈາກຄິວ 11 ຄິວ 15 ຈິ້ມຕໍ່ມາໃຫ້ເອກະລາດຍິງເຂົ້າໄປ. ໂນໃຫ້ສັ້ນໆໄປທີ່ຄິວ ຄິວລາກເຂົ້າໃນ ຄິວຕັດເຂົ້າມາແຖວສອງ ອະນຸສັກຍິງ ເປັນປະຕູ. ໂອ້ WIG ໄດ້ປະຕູທີ 10 ຈາກການຍິງຂອງໝາຍເລກ 10 ອະນຸສັກ ວິໄລກຸນ. ຢູ່ທີ່ໂນ ໂນໃຫ້ມາທີ່ເອກະລາດ ເອກະລາດໃຫ້ມາທີ່ໂນ ໂນລາກເຂົ້າໃນ ຍິງ ໂອ້ ກຳມະການໃຫ້ເປັນບານລ້ຳໜ້າ. ໂອ້ ລູກນີ້ ບານທີ່ຄູເປີເກັບບານລົງໄດ້ ໃຫ້ຄືນຫຼັງໄປທີ່ໂນ ໂນເປີດອອກມາທາງດ້ານຂວາ ບານທີ່ໝາຍເລກ 14 ເປົາ ເປົາຕັ້ງເຂົ້າໃນ ເປົາແທງມາທີ່ ເປົາຍິງເນາະ. ໂອ້ ໝາຍເລກ 14 ປ່ຽນໂຕລົງໄປໃໝ່. WIG ໄດ້ປະຕູ 11 ຈາກການຍິງຂອງໝາຍເລກ 14 ຫີນເຫີບເນາະ ສົ່ງເຂົ້າປະກວດສຳລັບໝາຍເລກ 14 ເປັນລູກຫຼານທາງບ້ານຫີນເຫີບເນາະ ທາງດ້ານໝາຍເລກ 14 ຍິງເຂົ້າໄປ ກຳມະການກໍເປົ່າຈົບເກມການແຂ່ງຂັນເນາະ. WIG ເອົາຊະນະ GDS ໄປ ຈົບເກມໄປເນາະ WAG ເອົາຊະນະທາງດ້ານ GDS ໄປ 11 ປະຕູຕໍ່ 0 ໃນນັດທີ 3.